can be happen with any medical facility. Shame. ཟེར་ན་ཀྱག་གི་ཀལ་ཀ་ཏ་མེ་ཌི་ཀལ་ཀོ་ལེཇ་ལ་སོང་ན་ལེ་ཙོགས་ལ་པེ་ཤེན་དག་ས་ན་ཟུག་ཟུར་པོ་ནོག། Anybody can heal. And we are doing our own services. जो regular doctor service ཀ་ཡོད་དང་མཉམ་པོ་ऐसे brutal act ཅོ་ཅེས་པོ་ཕེ་ད་ཀོན་ཌེམ་ཅོས་ཏེ་ནོག་ང་ཏང་། ཡེ་ཕི་ཡ་ at the moment ཁོང་ནི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་ང་ཏང་2་minute silence ཡོད་ནོག། ཁོང་ངི་ཕེ་མི་ལི་ནང་ཁོང་ནི་གཉེན་དྲུང་པོ་ངུན་ལ་ཁྱེར་ནང་ཀོན་ཌོ་ལེན་སིས་ཡ་ནི་མྱ་ངན་ནི་ཕི་ཡ་ང་ཏང་2་minute silence ཅོ་ཅེས་ཨིན་ནོག། དེ་སྟིང་ནེ་ཕར་དར་ཨེག་ཊི་བི་ཊིས་སི་ཕི་ཡ་པྲོ་ཊེསཊ་ཅོ་ན་ང་ཏང་མ་ཇིས་ཊྲེཊ་ཙོགས་ཧའི་ཡར་ཨོ་ཐོ་རི་ཊིས་སི་ཀ་ན་ཏེ་ནེ་ཨ་ཟུག་པར་མི་ཤན་ལེན་ཏེ་ཙ་པིག་ཞིག་མར་ཅོ་ནང་འགྲིག་ག་ནོག་ཟེར་ཁན་ནི་གནས་ཚུལ་ཡོད་དེ་ནོག། Otherwise also དེ་རིང pen down strike we can do. Pen down strike meaning emergency rule ཅེས་ཨིན་ནོག། སར་བིས་སི་ཅི་ཚང་ཨེ་མར་ཇེན་སི་ནང་བ་ཀི་ཝར་སར་བིས་སི་ཀེ་ཇུ་ཨལ་ཊི་ཚང་མ་འགྲུལ་ཅེས་ཨིན་ནོག། ང་ཏང་ཌོག་ཊར་ཟེར་ནོག། བ་ཀི་ཇོ་རུ་ཊིན་ཨོ་པི་ཌིས་པེ་ར་མེ་ཌི་ཀལ་as well as the doctor ཚང་མས་ང་ཏང་པེན་ཌའུན་སི་ཊྲའིཀ་ཅོས་ཏེ་ནོག། ཏེ་ན་ཚང་མ་ང་ཏང་ཐུགས་ཏེ་ནོག། ཏེ་ཕེ་བེ་ནར་ཟེར་ཏེ་ནོག། ཇུ་ལེ། ཏེ་ནེ་དེ་རིང་ང་ཡ་SNM ཧོས་པི་ཊལ་ལི་ཌོག་ཊརས་དང་པེ་ར་མེ་ཌི་ཀལ་སི་ཊཱཕ་ཚང་མ་ཨི་ཀ་ཏེ་ཕི་ཡ་འཛོམས་ཏེ་ལེ་ཅི་ཟེར་ན་ཀལ་ཀ་ཏ་ཨར་ཇི་ཁར་མེ་ཌི་ཀལ་ཀོ་ལེཇ་ནང་སེ་ཀེན་ཌ་ཡར་རེ་སི་ཌེནཊ་ཌོག་ཊར་ཌོག་ཊར་མོ་མི་ཏ་ནང་མཉམ་པོ་ཅི་སོང་། ཨིན་ཌི་ཡ་གང་པོའི་ནང་མི་ཚང་མ་ལ་པ་ཏ་སོང་སྟེ་ནོག། ད་ཚང་མའི་སང་སྐྱོ་མེད་སྤེ་ར་ཏེ་འོ་ནོག་གི་བུ་མོ་ཌོག་ཊར་ཞིག་ཌིའུ་ཊི་ཀ་ཨི་ཟུག་བྲུ་ཊ་ལི་རེབ་ནང་མར་ཌར་ཅོ་ཅེས་པོ་ཏེ་ཡོད་ནང་ཀ་ཀ་ཀོན་ཌི་ཤན་ཞིག་ན་ཁོ་སད་ཏེ་འོ་གལ་ཏེ་ང་ཏང་ཏེ་འོ་ཌི་ཊེལ་ང་ཏང་པ་ཏ་ཆ་ན་མ་ནེ་ང་ཏང་ཚང་མའི་ཅི་ཟེར་མ་ནེ་གུས་བམ་མ་ནེ་སྙིང་ཁོ་རང་བུ་གག་སྟེ་ཁྱོང་ཅེས་སྙིང་ཁོ་རང་ཀ་ཤེས་འདུག་ཡ་ལེ། ཏེ་ནེ་ད་ཏེ་སྤེ་ར་བོ་དག་ས་ཨིན་ཌི་ཡ་ན་ཌོག་ཊར་ཚང་མ་ཏེ་ཕི་ཡ་ཅིག་སོང་སྟེ་ནོག། ཅི་ཟེར་ན་དེ་རིང་ཀལ་ཀ་ཏ་ན་སོང་སྟེ་ན་ཐོ་རེ་ཡ་ནང་ང་ཏང་ཨིན་ཌི་ཡ་ཀ་པར་ཊ་ཆེན་ཅོ་ཨི་ཝན་ལེ་ཡང་ཆ་ཉན་ཅེས་ཟེར་ནོག་ལེ། ཏེ་ནེ་ཚང་མའི་སང་ཁག་ཅན་བོ་ཅིག་ཅིག་ད་ཀ་མི་གུན་ཌོག་ཊར་མོ་མི་ཏ་སད་ཅེས་པོ་ནང་རེབ་ཅོ་ཅེས་པོ་ནང་ཨིན་ཝོལ་ཡོད། ཏེ་འོ་མགྱོགས་པ་ནང་མགྱོགས་པ་ཏེ་གུན་ལ་ཕན་སི་དང་ཅེས། གཉིས་པ་ང་ཡེ་ཏེ་འོ་ཟེར་ཅེས་ལེ་ཀི་ཡང་ཇ་ག་གུན་ཙོགས་ལ་ལེ་ཡང་ཨི་ཀ་ཝརཀ་ཕོརས་ཤིག་ཁྱོང་གོས་ལེ། ཀ་བོའི་ཇས་ཏེ་ཌོག་ཊར་ཨིན་ཞིག་པེ་ར་མེ་ཌིཀས་ཨིན་ཞིག་ནརས་ཨིན་ཞིག་སུ་ཨིན་ནང་ང་ཡ་སེཕ་ཕིལ་ཆེན། ཏེ་ན་ང་ཡ་ལས་པོ་ཨན་ཧིན་ཌརཌ་ཟུག་ལས་ཅོ་ཉན་ཡ་ལེ། ཏེ་ན་གཉིས་པ་ཡང་ཞིག་ཡོད་ཀྱག་ལེ་ཀི་ལེ་ཇིས་ལེ་ཤན་ཞིག་ཁྱོངས་ཏེ་ཡོད་ཀྱག་ལེ། ཝརཀ་ཕོརས་ལེ་ཇིས་ལེ་ཤན་ཀ་བོའི་ནང་གལ་ཏེ་ཌོག་ཊར་ཞིག་ཡ་པེ་ར་མེ་ཌིཀས་ཡ་ལས་ཅོ་ཨིན་ནང་སུ་ཞིག་ཁོ་ཨེ་སོལ་ཊ་ཅོ་ན་ཡ་ཁོ་ལས་ཅོ་ཅེས་ན་དགག་བྱ་ཁྱོང་ན་ཁོ་ནོན་བེ་ལེ་བལ་ཨ་ཟུག་ཞིག་ཅི་ཟེར་ནོག་ལེ་ནོན་བེ་ལེ་བལ་པ་ནིཤ་མེནཊ་ཞིག་ཨ་ཟུག་ཅོས་ཏེ་ཡོད་ཀྱག། ཏེ་ནེ་ཏེ་པ་ནིཤ་མེནཊ་བོ་ཨོན་གྲའུནཌ་ལ་གུ་ཆ་གོས་ལེ། ཏེ་ན་འོ་ཟེར་ཅེས་ཨིན་ཇུ་ལེ། ལ་སཔོར་ཊ་ལ་ང་ཞ་བིང་ཏེ་ནི་ཡ་ལེ། ཇབ་ང་ཞ་པེ་ར་མེ་ཌིཀས་ཚང་མ་ཇབ་མེ་ཌི་ཀལ་ཕེ་ཊར་ནི་ཊི་པུ་ར་བོ་ང་ཞ་མཚན་ནང་ཉི་མ་སེཀ་རི་ཕའིས་ཅོས་ཏེ་ང་ཨི་ཀ་ཌིའུ་ཊི་བཏང་ལེ། ཏེ་ནེ་ང་ཞའི་སེཕ་ཊི་བོ་པབ་ལིག་ཡང་ང་ཡ་སཔོར་ཊ་ཅོ་གོས་ཡ་ལེ། དེ་རིང་ང་ཞ་ཚང་མ་ཇབ་བིང་ཏེ་ཨིན་ན་ཀ་ཏོང་ང་ཡ་སམ་རག་ལེ་ཀི་ང་ཡ་པབ་ལིག་ལ་དྭགས་པ་པུ་ར་ང་ཡ་སཔོར་ཊ་ལ་བིང་གོས། ཅི་ཟེར་ན་ང་ཡང་མཚན་ནང་ཉི་མ་ནང་མ་ལྟ་ཁང་པ་མ་ལྟ་ཕྲུ་གུ་མ་ལྟ་ང་ཞ་སེཀ་རི་ཕའིས་བཏང་ནོག་ཡ་ལེ། ཌིའུ་ཊི་ཅོ་ནོག་ལེ་མཚན་ནང་ཉི་མ། ཏོ་ཡེ་པབ་ལིག་ཀ་བི་ཡེ་བན་ཏ་ཡ་ལེ་ཀི་ཁོང་ནི་ང་ཡ་སཔོར་ཊ་ཅོ་གོས་ཡ་ལེ། ཅི་ཟེར་ན་བུ་མོ་ཞིག་ཟ་རུ་རི་ཌོག་ཊར་ཞིག་ཅིག་པོ་མེ་ཌི་ཀལ་ཕེ་ཊར་ནི་ཊི་ཅིག་པོ་མེད་ཀྱག་ལེ། བུ་མོ་བུ་མོ་ཨིན་ནོག་ལེ། ཀོའི་བི་ཧོ་སག་ཏ་ཧེ་ཅའེ་སི་ཊཱཕ་ཆུང་ཞིག་ཨིན་འགྲོ་ཅའེ་ཆེན་མོ་ཞིག་ཨིན་འགྲོ་བུ་མོ་བུ་མོ་བུ་མོ་ཞིག་ཨིན་ནོག་ཡ་ལེ། བུ་མོའི་སེཕ་ཊི་བོ་ང་ཞའི་ལ་དྭགས་པ་པུ་རེ་ཀ་ཌི་པེན་ཌ་ཨིན་ནོག་ཡ་ལེ། ཁོང་ནི་ང་ཞ་དེ་རིང་ང་ཡ་སམ་རག་ལེ་ཀི་ཁོང་ནི་ང་ཡ་སཔོར་ཊ་ཅོ་གོས་ལེ། པུ་ར་ལ་དྭགས་པ་གང་པོའི་ཡུ་ཊི་ལ་དྭགས་ཀྱི་ང་ཡ་སཔོར་ཊ་ཅོ་གོས་ཡ་ལེ། ཨ་ས་དག་ས་སེ་ཀུ་རི་ཊི་ཐོག་པོ་ནེ་SNM ཧོས་པི་ཊལ་ལ་ཏུ་ཅི་ཡོད། སེ་ཀུ་རི་ཊི་ཐོག་པོ་ནེ་ང་ཞའི་ལ་SNM ཧོས་པི་ཊལ་ལ་རྒྱ་ལ་ཡོད་ཡ་ལེ། མ་གར་ཕིར་བི་ཇབ་ཨི་ཟུག་ཡུལ་ཆེན་མོ་ཞིག་ན་སེ་ཀུ་རི་ཊི་པུ་ར་ཡོད་ཨིན་ན་ཇབ་ཨི་ཧ་ས་ཆད་ན་ཏེ་ནེ་ང་ཡང་ཌི་མཱནཌ་ཨིན་ལེ་ཀི་ཨི་ལ་དྭགས་ལ་སེ་ཀུ་རི་ཊི་བ་ར་ཨི་ཅོ་ཟ་ཏེ་ཡ་ལེ། ཏེ་བོ་ཆ་གོས་ཏེ་མེ་ཌི་ཀལ་ཕེ་ཊར་ནི་ཊི་ཇབ་ཨི་ཟུག་ཡུལ་ཆེན་མོ་ཞིག་ན་ཨི་ཟུག་ཆད་ན་ཨི་ཟུག་ཡུལ་ཆུང་ཞིག་ན་མ་ཆ་ཅེན་ནོག་ཡ་ལེ། ཏེ་ཕི་ཡ་སེ་ཀུ་རི་ཊི་ཐོག་ནེ་ང་ཡང་བ་ར་ཨི་ཟ་ཏེ་ཡ་ལེ། Katluko!